ཡ་ཇུ་ལེ་ཁན་མ་ཌོར་ག་ལེ། ཡ་ཏེ་ནེ་ཉེ་རང་ཨི་ཀ་དེ་རིང་སན་ཌེ་མེ་ཌི་ཊེ་ཤན་ལ་སྐྱོད་པིན་ན་ལེ། ཀ་ས་ལེ་དེ་རིང་ང་སན་ཌེ་གུ་རུབ་སི་ཊི་ནང་ཡོངས་པིན་ལེ་པར་ཊི་སི་པེཊ་ཅོ་ལ། ཨ་ལེ། ཏེ་ནེ་བི་པ་ས་ན་ཟེར་ཁན་པོ་ཧ་ལ་ལེ། ཙམ་ཞིག་ཁག་ཅན་མཐོང་ལེ་ཉེ་རང་ད་ཨི་ཟུག་སྒོམ་སེ་སྟིང་ནེ་ཙམ་ཞིག་ཁག་ཅན་མཐོང་ལེ། མ་ན་དྲོག་ཤེས་ཁག་ཅན་ལེ་མ་ནེ་ཅི་ཞུ་ཆོག་ད་མ་ནེ། གོ་མ་ན་མ་ནེ་ང་ཏི་ལ་དྭགས་ཁེ་ཏེ་ན་སངས་རྒྱས་བཅོམ་ལྡན་འདས་སི་གསུང་ངོ་མ་མ་ལེབ་ཁན་ཅིག་ཙོགས་ཤིག་ནེ་ཚོར་ཡ་ལེ། ཅི་ཟེར་ན་མ་ནེ་འཁོར་རེ་འཁོར་རེ་འཁོར་རེ་ད་ཅི་ཧི་མ་ལ་ཡའི་རི་རྒྱུད་གང་པོ་ནེ་འཁོར་ཏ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 ེ་ཙག་སེ་ཙག་སེ་ཨི་ཟུག་ཅིག་མ་ནེ་སངས་རྒྱས་བཅོམ་ལྡན་འདས་སི་ངོ་མ་ཏེ་ནེ་ག་ཟུག་ཆོས་ཤིག་མ་ནེ་པྲེག་ཊི་ཀ་ལི་མ་ནེ་སངས་རྒྱས་བཅོམ་ལྡན་འདས་འཁོར་སངས་རྒྱས་བཅོམ་ལྡན་འདས་ད་ང་ཏང་ཚང་མའི་ཧ་ལ་ད་བདག་ཅག་རྣམས་ཀྱི་ལས་སྐལ་ཏེ་ནེ་བཅོམ་ལྡན་ཤཱཀྱའི་རྒྱལ་པོ་ཏེ་ནེ་ལོ་དྲུག་དཀའ་བ་སྤྱད་དེ་ཏེ་ནེ་སངས་རྒྱས་ཁན་ནི་ཏེ་ཉམས་ལེན་པོ་ཁེ་ཏེ་ན་ང་ཏང་ཚག་པ་མཛོ་ཏེ་ལེབ་ཁན་ཅིག་ཙོགས་ཤིག་མཐོང་འདུག་ཡ་ལེ། སྐྱོད་པ་སང་ཏེ་ནེ་མ་ཁག་ཅན་འདུག་ལེ། བདེན་པའི་ཁ་ཙམ་མ་ཡིན་པ་སྙིང་ཁོང་རུས་པའི་གཏིང་ན་སེམས་རྩེ་གཅིག་ཏུ་དྲིལ་ལེ་པྲེག་ཊིས་ཅོས་སེ་ཨི་བྱིན་རླབས་ཅན་ནི་ཇ་གའི་ནང་ཨི་བྱིན་རླབས་ཅན་ནི་གནས་པའི་ནང་ལེབ་ཅེས་པོ་རང་ན་རང་མ་སྐལ་བ་བཟང་པོ་ཚོར་ཅེས་ཙོགས་ཤིག་འདུག་ཡ་ལེ། ཏེ་ནེ་ད་ངས་ཨི་བོ་ཞུ་ཅེས་རག་ཡ་ལེ། ཅི་ཟེར་ན་ན་ནིང་ན་མི་ཚང་མ་ཁྱེར་ཏེ་ནང་ཨི་ཟུག་ཅིག་ཧ་མ་གོ་མིས་ཨན་ཌར་སི་ཊེན་ཌིང་ཅིག་ཙོགས་ཤིག་འདུག་པ་ཡ་ལེ། ད་ཐེག་དམན་པའི་ཆོས་ཨིན་ནོག། ཏེ་ནེ་མ་ན་ཐེག་པ་དམན་པ་ཨིན་ནོག་ཕ་ལ་ནི་ནོག་ཉོག་ཉོག་ཨིན་ནོག་ཟེར་ཁན་ཅིག་ཨིན་ནེ་ན་ང་ཏང་ལེབས་ཏེ་སྟིང་ན་མེ་ནེ་ང་ཏང་ཧ་གོ་གོ་མི་རག་ལེ། ཨི་བོ་ཁེ་ན་ཐེག་དམན་ནི་ཆོས་ཨིན་ན་ཐེག་དམན་པའང་ཏེ་ནེ་ང་ཏི་ནང་པའི་ང་ཏང་འོ་ན་ནར་སི་རི་LKG མ་སི་ལ་ལ་ཁ་ཏང་ང་ཏང་མ་ན་ཡུ་ནི་ཝར་སི་ཊི་ཡ་ཆེན་ཧའི་སེ་ཀེན་ཌ་རི་ཡ་ཆེན་ཟེར་ཅེས་པོ་ཏེ་ནེ་མ་མ་དོ་ད་ཡ་ནོག། སྐྱོད་པ་སང་ན་ཏེ་ནེ་ཁ་ཏང་ང་ཇར་ཀེ་ང་ཏང་མ་ན་འུར་ཏེ་ཆེན་ཟེར་ར་ཙོགས་ཡུ་ང་ཏང་ནར་སི་རི་LKG ན་ཕ་ལ་ང་ཏང་ཧ་ལ་སིལ་ཅེ་ནོག་པ། ཡུ་ཁེ་ཏེ་ན་ང་ཏང་བེ་སིག་པོ་ལེ་བུ་དི་ཛམ་མི་པྲེག་ཊིས་སི་ཕི་ཡ་བེ་སིག་པོ་ཉམས་ལེན་ནི་ཕི་ཡ་བེ་སིག་པོ་ཀ་བ་ཁེ་ཏེ་ནང་མ་ནེ་ཅི་ཚང་མ་ང་ཏང་མ་ནེ་ད་ཅི་ཟེར་ཆོག་མ་ནེ་ང་ཏང་བདེན་པ་བཞི་ནང་ཏེ་ནེ་ད་ཅི་ཟེར་ཆོག་འཕགས་ལམ་ཡན་ལག་བརྒྱད་ལ་སོགས་པ་ཏེ་ནེ་མ་ནེ་ཅི་ཚང་མ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཟེར་ཁན་པོ་ཁེ་ཏེ་ནང་ཨི་ཟེར་པ་སང་ན་ཏེ་ནེ་ཐེག་དམན་མ་ཡིན་ཁན་པོ་ཧ་གོ་ནོག་པ་ལེ། སྐྱོད་པ་སང་ཨི་ཀ་ཁེ་ཏེ་ནང་ཅའི་ཨང་རེ་ཟི་ནང་ཨིན་འགྲོ་ང་ཏི་ལ་དྭགས་སི་སྤེ་ར་ནང་ཨིན་འགྲོ་ཧིན་དི་ནང་ཨིན་འགྲོ་ཏེ་ནེ་སཾསྐྲྀཏ་ནང་པཱ་ལི་ཚིག་གོ་ཁན་གུན་ལ་ད་མ་ནེ་ཕན་ཐོགས་ཆེན་མོ་ལེ། ང་དྲང་པོ་ཞུ་ན་ང་རང་དབུས་གཞུང་ནང་པའི་རིག་གནས་མཐོ་སློབ་ཁང་སློབ་སྦྱོང་ཅོ་ཁན་ཨིན་ཁན་བེ་ཇས་ཏེ་པཱ་ལི་ནང་སཾསྐྲྀཏ་ཏི་ཚིག་གུན་ཚོར་རེན་འདུག་པ་སང་ན་ཨིན་ན་ང་ཅང་ཐེག་ཆེན་ཐེག་དམན་ནང་ང་ཁྱད་ཅིག་མ་ནེ་མ་མཐོང་ལེ་ཀ་ས། ཏེ་ནེ་སྔ་ལ་ང་བི་ཌིའོ་ཅོས་པིན་ཧ་ལ་ལེ། ཀ་ས། ཏེ་ན་ཏེ་ནེ་མིང་ལ་དོགས་པ་སལ་ཅེས་སི་ཕི་ཡ་ང་མིང་ནང་ཅི་ཅོས་ཨི་ཟུག་པོ་ཞི་གནས་ཟེར་ཅི་ག་ཟུག་བྲིས་པིན་ཟེར་ན། ག་འོག་ཤ་ཀྱུ་ཤི། ག་འོག་ན་ས་ན་བྲིས་པིན། ཀ་ས་ལེ། ད་ཨིན་ཅེས་ཞི་གནས་ས་ལ། ཨོ། ཀ་ས། ད་ཏེ་ནེ་ཨིན་ཅེས་པོ་ཤ་ཀྱུ་ཤི་ནོག་པ། ཏེ་ནེ་ང་མིང་ལ་མིང་ནང་དོགས་པ་སེལ་ཅེས་སི་ཕི་ཡ་ཨིའུ་ཐེག་ཆེན་ཡང་ཆོས་ཨིན་ནོག། ཨི་ཟོ་སྟན་ཅེས་སི་ཕི་ཡ་ཏེ་ན་དགོངས་པ་དགོངས་གཞི་ཟེར་ཅེས་མ་ནང་ད་ཕལ་ཆེར་ན་ཏེ་བསམ་ཚུལ་པོ་ཡོད་དེ་ཏེ་ནེ་ཏེ་ཞིག་བྲིས་སོང་པ། ཏེ་ནེ་ཡང་ཁ་ཅིག་ནོ་ཊིས་ཤ་ག་ནོག་ཞི་གནས་སི་སྤེ་ལིང་ཨི་ཟོ་ཡ་མེན་ནོག་ཨི་ཟོ་ཡ་ནོག་ཟེར་ཅི། ཏེ་ནེ་ཏེ་ན་ང་དོགས་པ་ག་རེ་ས་དགོངས་པ་དགོངས་གཞི་ང་ན་བསམ་ཚུལ་པོ་ག་ཞིག་ཡོད་པིན་ཟེར་ན། ཨི་ཞི་གནས་ཟེར་ཁན་པོ་ཨི་ལྷག་མཐོང་ཟེར་ཁན་པོ་ཧ་ལ། དང་པོ་ད་ཞི་གནས་ཏེ་ནེ་ལྷག་མཐོང་ཡོང་ནོག་ག། དག་ས་ཏེ་ཨི་བི་པ་ས་ན་ཟེར་ཁན་པོ་ཏེ་ནེ་ཐེག་དམན་ནི་མེན་ནོག། ཏེ་ནེ་ཐེག་ཆེན་ང་ཏང་ད་གཞི་ལམ་འབྲས་གསུམ་ཡོད། ཐེག་པ་ཆེན་པོའི་གཞི་ལམ་འབྲས་གསུམ་ཡོད་ཀྱག་པ། ཏེ་ནེ་མདོ་མ་ཟད་སྔགས་ཀྱི་གཞི་ལམ་འབྲས་གསུམ་ཡོད་ཀྱག་པ། ཨོ་ལེ་ཨོ་ལེ། ཏེ་ནེ་ང་ཏང་ཏེ་ཚང་མ་ཏེ་ནེ་རིམ་པ་ཅོས་སེ་ཧ་ལ་ཏེ་ཚང་མ་ཉམས་ལེན་ཨ་ནི་སེམས་བསྐྱེད་དེ་ཐོག་ནེ་ང་ཏང་དག་ས་དབུགས་འབྱུང་རྔུབ་ན་བཏང་སྟེ་ཏེ་ནེ་སྔགས་ཀྱི་གཞི་ལམ་འབྲས་བུ་ཏེ་ཚག་པའི་ཉམས་ལེན་ཅོ་ཅེས་ཅིག་ཀྱག་ཟེར་རེ། ཀ་ས། ཏེ་བསམ་ཚུལ་པོ་ཁུར་རེ་ཏེ་ནེ་འོ་ཏེ་སྤེ་ལིང་པོ་བྲིས་པིན་ཡ་ལེ། ཀ་ས། ང་རང་ཏེ་ན་ད་ང་ཏང་ཊི་ཅར་ཅིག་པེ་ཀ་ན་སོང་ཧ་གོ་མ་ནོག་ཨེགས་པི་ལེན་མ་ཅོ་ན་ཧ་ལ། ཏེ་ནེ་ཏེ་སོང་པ་སང་ཏེ་ནེ་ང་ཏི་ལགས་སེ་ན་ད་ཡུ་ཐེག་དམན་ནི་ཆོས་ཤིག་ནོག། ཏེ་ནེ་ཡང་མེན་ན་རྒྱལ་ཁབ་ཤན་མེག་ན་ཡོང་སེ་ནོག། ཡང་ན་ང་ཏི་ཨི་ཟུག་ནཱ་ལེནྡྲའི་བརྒྱུད་པ་མེན་ནོག་ཟེར་ཁན་དོགས་པ་མང་པོ་འདུག་ཧ་ལ། ཏེ་ནེ་ཏེ་ཚང་མ་མེན་ནོག་ཟེར་ཁན་པོ་ང་ཏང་ཨིན་ནེ་ན་ཡོང་སེ། ཏེ་ནེ་ཉམས་ལེན་ཅོས་སེ་སེམས་བསྐྱེད་དེ་གོ་ནེ་ང་ཏང་སེམས་བསྐྱེད་མ་ཅོས་སུ་ཟེར་ནོག་ཧ་ལ། ཨིན་ནོག་ལེ། སེམས་བསྐྱེད་ཐེག་པ་ཆེན་པོའི་སེམས་བསྐྱེད་ཁུར་རེ་ཏེ་ནེ་ཉམས་ལེན་ཅི་ཅོ་ནང་ཐེག་པ་ཆེན་པོའི་ཆོས་གྱུར་ར་ནོག་ཧ་ལ། ཨིན་ནོག་ཨིན་ནོག། ང་ཏང་ཚང་མ་པ་ཏང་ནོག། ཏེ་ཕི་ཡ་ཏེ་ནེ་ལགས་སེ་མིང་ངོ་ལ་ཉེ་ར་ ཨི་ན་སྐྱོད་ཟེར་ཞུ་བ་ག་ཟུག་ཞིག་ཕུལ་ཡིན། ངས་ཨི་ཞུ་བ་ཞུ་ཉ་ལེ། ཨི་ན་སློབ་སྦྱོང་ཡོད་མཁན་ཅིག་ཡིན་འགྲོ་མེད་མཁན་ཅིག་ཡིན་འགྲོ། ཅའེ་སློབ་སྦྱོང་ཡོད་མཁན་ཅིག་ཡིན་འགྲོ་སློབ་སྦྱོང་མེད་མཁན་ཅིག་ཡིན་འགྲོ། ཨི་ན་ཁེ་ཏེ་ནང་གཞུང་བཀའ་པོད་ལྔ་སློབ་སྦྱོང་ཅོ་དགོས་མཁན་ཅིག་ཅོ་མཁན་ཡིན་འགྲོ་མ་མཛད་མཁན་ཡིན་འགྲོ་མཛད་མཁན་ཡིན་འགྲོ། མ་ནེ་སུ་དང་སུ་ཞིག་ཆ་ནེ་མ་ནེ་ནང་པ་གཅིག་པོ་མ་ཡིན་པ་ལ་གཞན་ཁེ་ཏེ་ནང་ནང་པ་གཅིག་པོ་མ་ཡིན་པ་ལ་གཞན་ཁེ་ཏེ་ནང་མ་ནེ་ཆོས་ལུགས་ཀ་ཟུག་ཨ་བསྟེན་མཁན་ཅིག་ནང་དང་པོ་ཚང་མའི་སང་སང་ལ་ད་ང་དང་ཚང་མ་འཛམ་བུ་གླིང་ག་ཁེ་ཏེ་ནང་སྐྱིད་པོ་མ་དགོས་མཁན་ཅིག་སུའང་མེད་ཀྱག་ཧ་ལ། སྐྱིད་པོ་དགོས་མཁན་རྐྱང་ཡིན་ནོག། སྡུག་བསྔལ་དགོས་མཁན་ཅིག་མ་ནེ་མེད་ཀྱག། སྡུག་བསྔལ་མ་དགོས་མཁན་རྐྱང་ཡིན་ནོག། སྐྱོད་པ་སང་ནེ་དང་པོ་ད་ཨི་ན་སྐྱོད་ཅེས་པོ་ཁོ་རང་སེམས་པོ་ང་ཏི་སེམས་པོ་རང་ན་རང་ག་ཟུག་ཞིག་འདུག། རང་ན་རང་ག་ཟུག་མི་བཟང་པེག་འདུག་ག་ངན་པེག་འདུག་ག་ག་ཟུག་ཞིག་འདུག། རང་ན་རང་བརྟག་དཔྱད་ཅོ་ཅེས། རང་ན་རང་དག་ས་ང་དང་ཧེ་ང་ཧིང་ཡང་ཁ་ཐོག་ཅིག་ན་འགྲུལ་ལ་ནོག་པ་ལ། སྐྱོད་པ་སང་རང་ན་རང་བརྟག་དཔྱད་ཅོས་སེ་ང་ག་ཟུག་ཞིག་འདུག། ང་རྩོག་པོ་འདུག་ག་རྒྱལ་ལ་འདུག་ག། ད་དེ་ག་ན་ད་ང་དང་མི་རྟག་པ་ཟེར་མཁན་པོ་ང་དང་ཚང་མ་ཐུག་རྒྱུ་ཞིག་ནོག། ང་དང་ཤེས་ཅེས་ཞིག་ནོག། སྐྱོད་པ་སང་ན་ད་ཡོང་ཅེས་ཅན་ནི་ང་དང་མ་འདི་ག་ནེ་ཤི་སེ་ན་ང་དང་གར་ཆ་ཅེས་འདུག། དེ་ཕི་ཡ་ངས་ག་ཟུག་ལ་ཞིག་ཅོ་རུག་བསམ་མཁན་ནི་དེ་བརྟག་དཔྱད་ཚང་མ་ཨི་ན་ཡོང་སེ་མེད་པ་མ་ནེ་ང་དང་ཚིག་སྐམ་པོ་སྐྱོར་རེ་འདུག་ཅེས་པོ་ཁེ་ཏེ་ན་ང་ཅང་ཕན་ཐོགས་ཅན་ཅིག་མཐོང་བ་མི་རུག་ཡ་ལེ། ཙམ་ཞིག་ང་དང་གཞུང་བཀའ་པོད་ལྔ་མ་ནེ་སློབ་སྦྱོང་མཛད་མཁན་ཡིན་ནང་གལ་ཏེ་ང་དང་ཉམས་ལེན་ནི་ཀ་མ་བབས་ན་ང་མ་ནེ་ཕན་ཐོགས་ཤིག་མཐོང་བ་མི་རུག། དེ་སང་ཨི་ན་སྐྱོད་དེ་བདེན་པ་དེ་ནེ་ང་དང་ད་འཁོར་བའི་ཉེས་དམིགས་དེ་ནེ་ད་ཅི་ཟེར་ཆོག། འཁོར་བའི་ཉེས་དམིགས་ལ་སོགས་པ་འཆི་བ་མི་རྟག་ལ་སོགས་པ་འོ་དེ་ཚང་མ་བརྟག་དཔྱད་ཅོས་ཏེ་བསམ་བློ་བཏང་སེ་དེ་ནེ་ནང་པ་ཟེར་མཁན་པོ་ག་ཟུག་ཞིག་ཡིན་ཟེར་མཁན་པོ་ནང་པ་ཟེར་མཁན་པོ་ག་ཟུག་ཞིག་ཡོང་དགོས་ཤན་ག་ཟུག་ཞིག་ཡིན་ག་ཟུག་ཉམས་ལེན་ཅོ་ཅན་ཟེར་མཁན་པོ་ཨི་ན་ཡོངས་ཏེ་མ་ནེ་བདེན་པའི་ཧ་གོ་ཅེས་མི་འདུག་ལེ། ཨི་ན་ཟོ་ང་དང་དཔེ་ཆ་སི་ནེ་འདུག་སྟེ་གང་བའང་སླེབས་ཅེས་མི་རུག་ལེ། ནམ་ང་དང་ཉམས་ལེན་ནི་ཀ་མི་བབས་ལེ། ཨོ་དེ་ནེ་ང་དང་ཨི་ཐེག་པ་ཆེན་པོ་ཐེག་པ་ཆེན་པོ་ཟེར་མཁན་པོ་ང་དང་ཨི་ཟུག་ཞིག་མཐོང་འདུག་ཡ་ལེ། མ་ནེ་ད་ཐེག་པ་ཆེན་པོ་ཟེར་མཁན་པོ་ཨི་ཟུག་གསེར་རི་ཀ་བར་ཞིག་ཙོགས་ཤིག། ཨོ་ཨོ་ཨོ་དེ་ནེ་ནང་ཁུག་ཕི་ན་ང་དང་ད་ཨི་ཟུག་སོལ་བ་བོར་མཁན་ཞིག་ཙོགས་ཤིག་ཡ་ལ། སོང་སོང་སོང་། དེ་ནེ་ང་དང་དེ་གསེར་རི་ཀ་བར་པོ་བཏུམས་སེ་ནང་ཁུག་ཕི་ན་སོལ་བ་བོ་ག་དེ་ག་སེ་འཁྲུ་མ་འཁྲུ་ན། སོང་སོང་སོང་། དེ་ནེ་ཀ་བར་ག་ཟུག་ཞིག་དངུལ་ཡོད་ནང་གསེར་ཡོད་ནང་ཅང་ཕན་ཐོགས་ཤེས་མི་འདུག་ག་ལ། སོང་སོང་། དེ་ཕི་ཡ་དེ་ནེ་མི་ཚང་མ་དོགས་པ་མེད་ད་ལ། དེ་ནེ་དང་པོ་ཨི་ན་སྐྱོད་དེ་ཉམས་ལེན་མཛད། ཉེ་རང་ཨི་ཟུག་བཙུན་པ་ཡིན་འགྲོ་བཙུན་མ་ཡིན་འགྲོ་དགེ་སློང་ཡིན་འགྲོ་དགེ་སློང་མ་ཡིན་འགྲོ་མཁན་པོ་ཡིན་འགྲོ་མཁན་མོ་ཡིན་འགྲོ་རིན་པོ་ཆེ་ཡིན་འགྲོ་སུ་ཡིན་འགྲོ་དང་པོ་ཉམས་ལེན་པད་མ་མཛད་ད་དེ་ནེ་ཨིའུ་ཐེག་དམན་ཡིན་ནོག་མ་ཅོ་ཨིའུ་ཐེག་ཆེན་ནི་ག་རེ་ས་ཡུལ་རྒྱལ་ཁབ་གཞན་པ་ནེ་ཡིན་ནོག་ཨིའུ་མ་ཅོ་ཟེར་ན་དེ་ནེ་མ་འགྲིག་ཡིན་ཅེས་འདུག་བསམ་ཅེས་རག། ཅི་ཕི་ཡ་ཟེར་ན་ང་ཅག་རང་ཉམས་མྱོང་ང་ཅག་སང་ཐེག་པ་ཆེན་པོའི་ཀ་བར་པོ་བཏུམས་སེ་དེ་ན་ན་ལེ་སྔ་ན་དེ་ནེ་ཨི་ན་ཐེག་པ་ཆེན་པོའི་སེམས་བསྐྱེད་ཁུར་རེ་ང་དང་ཆོས་ནང་ཅང་ཨི་ཟུག་མི་འདུག། རང་རང་སེམས་ལ་ཕན་ཐོགས་ཅེས་མེད་ནི་ཧ་ལ། སོང་སོང་། ཕན་ཐོགས་ཅེས་མེད་ནི་དེ་ནེ་ང་དང་ཐེག་པ་ཆེན་པོ་ཡིན་ཟེར་ཏེ་ཀ་བར་ཕི་ན་བཏུམས་སེ་འདུག་ན་ཅང་ཕན་ཅེས་མི་རུག་ཟེར་ང་ཅག་ཉམས་མྱོང་ཐོག་ནེ་ཞུ་བ་ཡིན་ན་ལ། འོ་དེ་འོ་ན་ངས་བརྗོད་པ་ཡ་ལེ། ད་ང་དང་དག་ས་ང་དང་ཡ་ད་ལག་པ་ཕྲེང་བ་ཁུར་རེ་ཅོ་ང་གནམ་གང་ཚེས་8་དེ་ཚང་མ་རེམ་སེ་ད་སྣ་ཆ་ཆོ་ཇ་ལ་ཆ་ནོ་མ་ནེ་སྐོར་ར་བཏང་ནོ་ཁ་ཐོག་ཅིག་ནེ་ཡ་ལེ། སྙིང་ན་སེམས་མི་དྲི་མ་འཁྲུ་ཅེས་སི་དེ་ཨི་ཟུག་པོ་མ་ན་ཨི་ཟུག་ཊེག་ནིག་ཟེར་ཆོག་ཅི་ཟེར་ཆོག་ད་ཨི་ཟུག་པོ་ཡོད་ཁོ་རང་ཡོད་མེད་ཀྱག་པ་ཡ་ལེ། སོང་པ་སང་ད་ང་དང་དགོན་པའི་རྒྱ་ལེ་མཆོད་མེ་ཁྱེར་རེ་ད་མ་ནེ་མན་ཌ་ལི་ཀ་པེ་ནེ་ཕུལ་ལེ། མཆོད་མེ་ཁུར་རེ་ཁྱེར་རེ་སྤོས་ཤིག་ཁུར་རེ་ཁྱེར་རེ་ཉི་མ་གང་པོ་སྣ་ཇ་ཆོ་ཇ་བཏང་སོང་ན་ཁྱོད་ལ་སེམས་སི་ན་ཁམས་སངས་ཆ་མཁན་ཅིག་ཙོགས་ཤིག་ཆ་ནོག་པ་ཧ་ལ། སོང་པ་སང་དེ་ཙམ་གྱིས་མ་ཡིན་པ་ལ་སེམས་མ་བརྟག་དཔྱད་ཟེར་མཁན་པོ་ཁྱེར་ཏེ་ན་བདེན་པའི་ཨིན་ན་མ་ནེ་མ་ཅི་ཟེར་ཆོག་ཆུ་ཚོད་ཆུ་ཚོད་གན་ཊ་གན་ཊ་ང་དང་ཨི་ཀ་མ་ནེ་བཟོད་སྒོམ་རྒྱབ་སེ་ཟུར་མོ་ཡོང་ནང་པུགས་མོ་ཁྱུག་ནང་ཅི་ཆ་ནང་མ་ནེ་འདུག་སེ་རང་སེམས་པོ་བཀུག་སེ་ཁྱོང་ཅེས་སི་དེ་གོ་སྐབས་པོ་ཨིན་ན་མ་ནེ་མི་འདུག། སྐྱོད་པ་སང་ན་ཁང་པའི་ཁ་ཐོག་པ་དར་ལྕོག་བཙམས་པ་ཙམ་གྱིས་ད་ལག་པ་ཕྲེང་བ་ཁུར་བ་ཙམ་གྱིས། སྐྱེས་སེ་ནེ་དག་ས་ཚུགས་པའི་ང་དང་ཐེག་པ་ཆེན་པོ་ཐེག་པ་ཆེན་པོ་ཟེར་ཡོངས་ཏེ་ནོག་པ་ཅང་འདུག་འདྲ་ཞིག་ཅང་མ་མཐོང་ང་། ང་དེ་སེམས་པོ་མ་འདུལ་ན་དེ་ནེ་ཅི་ཐེག་པ་ཆེན་པོ་ཅི་ཐེག་པ་ཆུང་ན་ལ་ལེ། ཨོ་ལེ། དེ་ནེ་ཨིན་ན་དང་པོ་ཨིན་ན་སྐྱོད་ལེ་ཚང་མ་སེམས་འདུལ་ལ་ལ། ཨོ་དེ་ནེ་ཉེ་རང་གཞུང་ཆེན་ཚང་མ་སྦྱངས་སེ་ནང་འདྲ་དེ་ནེ་བུང་བུ་དེ་12་ཉེ་རང་ལོ་ཡོད་ནང་འདྲ་ཨིན་ན་ཐང་མ་ཅིག་སྐྱོད་དེ་མེ་ནེ་དེ་ནེ་མི་འུ་ལ་མིས་ལི་ཌིང་མི་འུ་ལ་ཡུ་མ་ཅོ་ཡུ་ཨི་ཟུག་མ་མོ་ལེ་ཅོ་ལེ། དེ་ནེ་ང་རང་ཅི་ཕི་ཡ་ཟེར་ན་ང་ཏི་སེམས་མ་ཚང་མ་ཞི་བདེ་དགོས་ས་ནོག། ང་ཏི་སེམས་པོ་དུལ་དགོས་ས་ནོག་ཧ་ལ། སེམས་དུལ་ཅེས་སི་ཕི་ཡ་དེ་ནེ་ཨིན་ན་སྐྱོད་ལེ་ཉེ་རང་ཨིན་ན་སྐྱོད་དེ་མེ་ནེ་དེ་ནེ་ཡུ་ཐེག་དམན་ཨིན་ན་ཡུ་ཐེག་ཆེན་ཨིན་ན་མ་ནེ་མོལ་ལ་མ་ཛད་ལེ། ཨིན་ན་ཡ་ལེ། ཨིན་ན་ཨི་ཟུག་ང་འདུག་པ་ཡ་ལེ། ནང་པ་ཅིག་པེ་ཕི་ཡ་མ་ནོག་ཡ་ལེ། ཨིན་ན་ཁྱེད་དེ་ནང་དག་ས་ང་ཞ་ཨིན་ན་ཡོངས་སུ་ནོག་ལེ། ཉམས་མྱོང་ཐོག་ན་ཞུ་ན་མ་ནེ་ འཛམ་བུ་གླིང་ཡུལ་གྲུ་ཁག་ན་ལེ་ད་མ་ནེ་སུའི་ཛར་ལེན། ཏེ་ནེ་ཕ་རན། ཇར་མ་ནི། ཏེ་ནེ་མ་ནེ་ཝེད་ནམ། ཏེ་ནེ་སིང་ག་པོར། ཏེ་ནེ་མ་ནེ་ཧར་ཀན་ཊྲི་ན་ཨི་ཀ་པར་ཊི་སི་པེནཊ་ཡོང་འདུག་ཡ་ལེ། སོང་པ་སང་མ་ནེ་ཆོས་ལུགས་གཞན་མ་མ་ནེ་སྣ་མིན་སྣ་ཚོགས་སུ་ཡ་ལེ། མ་ནེ་ཕྱི་རྒྱལ་པ་ནང་རྒྱ་གར་པ་ནང་དེ་ཚང་མ་ལོ་ལྔ་ལྔ་ ཨིན་ན་ཀོརས་ཀམ་པི་ལིཊ་ཆ་ཁན་འདུག་ལེ། སྲུང་སེ་མེ་ཨི་ཟུག་ཨིན་ན་ཇ་ག་སིཊ་མ་ཐོབ་ཟེར་ཁན་མང་པོ་འདུག་ག་ལ་ལེ། ཏེ་ལགས་པ་ཨིན་ན་ལགས་པ་མ་ཉུང་ཙེ་ཨང་བ་རེ་མཐོང་ཆ་ཞིག་མེ་ཡོད་མི་རུག་ག་ལ། བ་རེ་རྩིས་བཏང་ཆ་ཞིག་གཉིས་གསུམ་རེ་མེ་ཡོད་མི་རུག་ལེ། ཏེ་ཕི་ཡ་ཏེ་ལགས་པ་ཚང་མ་ང་ཡ་ང་ཡི་ཕྱོགས་ནེ་ཞུ་བ་ཨིན་ནི། འོ་ཏེ་ཨི་ཟུག་ཟེར་འདུག་པ་ལེ། ཁོང་ནི་ཡང་ཨི་ཟུག་ཟེར་འདུག་ལ་དྭགས་པའང་ད་ཨིན་ནེ་ཀ་རང་ཁང་པའི་མདུན་པ་ཡོད་དེ་ཅི་བསོད་བདེ་ཅན་བསོད་ནམས་ཅན་ནི་ནོག་ཨི་བྱིན་རླབས་ཅན་ནི་རི་ཡུལ་པའི་ནང་ཉེ་ཞ་ཨི་ཙོགས་སི་སྣ་བཟང་པོ་འདུག་བསོད་བདེ་ཅན་ང་ཞ་ག་ནེ་ག་ནེ་ཡོང་ཨེད་མོལ་འདུག་ཡ་ལེ། ཁོང་མང་པོས། སོང་པ་སང་ང་ཏང་མ་ན་རུས་མེད་ཙོགས་མཐོང་འདུག་ཡ་ལེ། ང་ཏང་ལ་དྭགས་པའང་ནི་ཡ་དང་པོ་ད་མ་ཧ་ཁོ་རང་མང་པོ་ཨིན་ཅེ་འདུག་ལེ། མ་ནེ་ཡ་མ་པ་ཏང་མ་ཆ་ཨིན་ཅེ་འདུག་ག་རེ་ཟེར་ཁན་པོ་ད་མ་ལ་དྭགས་ཁན་པོ་ཡ། ས་བུ་ནང་མ་བུ་ཏི་ཞུ་ཨ་ནོག་ས་བུ་ནང་མ་བུ་ཏི་ཞུ་ཨ་ནོག་ཡ་ལེ། ཏེ་ནེ་ད་དང་དེ་རིང་ད་ཀུ་ལེ་ཀུ་ལེ་མི་ཡོང་ལ་ཧ་གོ་ཅིག་ཉམ་པོ་ད་སྔ་ནེ་སང་ཙ་ཞིག་མ་རིག་ཨིན་ན་ཏེ་ནེ་ཁག་ལེན་ན་མཛད་འདུག་ཡ་ལེ། ཏེ་མ་ནེ་ང་ཏི་ད་མ་ན་མང་ཀྱ་མ་ན་བུ་ཚ་འོ་ནི་ན་ད་ང་ཏི་ལ་དྭགས་སོང་ལ་སིཊ་ཁོ་རང་ཐོབ་པ་མི་རུག་ལེ། ཐོ་རེ་ཇུ་ལའི་ཟུག་པ་མ་ནེ་ཨི་ཟུག་ཕུལ་སོང་སྟེ་མི་རུག་ལེ། ཏེ་མ་ནེ་ཇུ་གར་ཅོ་ན་མ་ནེ་རེ་པ་ཉིས་པ་རེ་མ་ནེ་སིཊ་རང་ཐོབ་པ་མི་རུག་ཡ་ལེ། བུ་མོ་ལ་མང་ཀྱ་སིཊ་ལུས་འདུག་ཡི་ཀ་ཡ་ལེ། ཏེ་ནེ་མང་ཆེ་དགུན་ལ་སྐྱོད་ད་དགུན་ལ་མང་ཆེ་ཁ་ལི་ལུས་ཁ་ལི་སིཊ་ཐོབ་འདུག་ཁ་ལ་ལེ། ཡར་ལ་ད་མ་ནེ་ག་རུང་ས་ནེ་མ་ནེ་རྒྱལ་ཁབ་གང་པོ་ནེ་མ་ནེ་ཕྱི་རྒྱལ་ན་མ་ནེ་རྒྱ་གར་རི་ཡུལ་གྲུ་ཁག་ན་མ་ནེ་ཨིན་ན་སྐྱོད་ཁན་ཡོད་ཁན་བེ་ཇ་སྟེ་ང་ཏང་ལ་དྭགས་པའང་ལ་སིཊ་མ་ནེ་ཐོབ་པ་མི་རུག་ཡ་ལེ། ལགས་སོ། ང་ལ་ཨེབ་ལའི་ཅོ་ན་ཐོབ་པ་ནོག་ཐོབ་པ་ནོག་པ་ཏེ་འོ་ཏོ་ཅོ་མ་ཆ་ནོག་པ་ཡ་ལེ། ནམ་དུས་ཚོད་ཐོབ་ནང་ཨེབ་ལའི་ཅོས་ལེ། ཨོན་ལའིན་ཨེབ་ལའི་ཅོ་ཅས་འདུག་ལེ། ཨོ་ལེ། ཏེ་ནེ་ཊའི་མིང་པོ་ཉེ་རང་གཟིགས་ས་མཛད། ཏེ་ནེ་དགུན་ལ་ཨིན་ན་དབྱར་ལ་ཨིན་ན་12་མན་ཁོ་རང་གི་ཊའིམ་ཊེ་བལ་ཨ་ནེ་ཀ་ཨོན་ལའིན་འདུག་ལེ། ད་མ་ལ་དྭགས་སར་ཅོས། ཏེ་ནེ་ཏེ་ན་པུ་ར་གཟིགས་ས་མཛད། ཏེ་ནེ་སྐྱོད་ད་མཛད། ཚང་མ་ང་ཡི་ཕྱོགས་ནེ་སྙིང་ཐག་པ་ནེ་ང་ཡ་ཞུ་བ་ཨིན་ལེ། ཅང་ཐེག་པ་ཆེན་མོ་ཅང་ཐེག་པ་ཆུང་ངུན་མེད་ཀྱག། སེམས་བསྐྱེད་ཁུ་རེ་ལ་ཅི་ཅོ་ནང་ཏེ་ཡོ་ཐེག་པ་ཆེན་མོ་གྱུར་ར་ནོག་ཟེར་ཁན་པོ། ང་ཞེ་ཉིས་ཀེ་ཞུ་བ་ཕུལ་ཨིན། ཏེ་ནེ་ཚང་མ་ཨིན་ན་སྐྱོད་ད་རག་ཨེ་སྐྱོད་ད་མཛད། ཨི་བྱིན་རླབས་ཅན་ནི་གནས་པའི་ནང་འདབ་མ་ལ་དྭགས་ཡ་ལེ། འདབ་མ་ལ་དྭགས། སེམས་ལ་ཕན་ཐོགས་ཆ། རང་རང་སེམས་ལ་ཕན་ཐོགས་ཆ། རང་རང་ཡ་ལེ། ཕྱུག་པོ་ཞིག་ཨིན་ན་ང་རྒྱལ་མི་སྐྱེ་ཅེས། ངལ་བ་ཅན་ཞིག་ཨིན་ན་སེམས་ཕམ་མི་ཆ་ཅེས། རང་རང་ད་ཅི་འདོད་ཆུང་ཆོག་ཤེས་ཟེར་ན་མ་ནོག་ལེ། ཧང་བེ་ལེན་ཞིག་ག་མི་ཚེ་སྐྱལ་ཆ་སི་ཕི་ཡ་ལེ། ང་ཏང་མ་ན་ཡ་ཅི་ཅང་མ་མཐོན་མེད་ད་ལ། ཚོར་བ་མ་ན་ད་མ་མང་སེ་མ་ན་ང་ཏང་གི་རེ་མ་ན་ཅི་ཐོང་རིག་ཆ་ཅིག་ཉམ་པོ་མང་སེ་སོམ་སོ་ཅི་ལོ་སེམས་སྟོབས་ཆག་ཆ་ཅེས། མང་སེ་མ་ན་ཡང་ཨི་ཟུག་རེ་མི་ཚེ་ན་ཡང་ད་ཅི་སག་སེ་ཟེར་མ་ན་འོ་ཙོགས་རེ་ཆ་ཅིག་ཉམ་པོ་ཡང་ང་རྒྱལ་སྐྱེ་ཅེས། འོ་ཙོགས་མེད་ད་ལ་མ་ནེ་བེ་ལེན་ཞིག་ག་མི་ཚེ་ཕུད་ཅེས་སི་ཕི་ཡ་གལ་ཏེ་ཉེ་ཞ་དེ་ཊེག་ནིག་པོ་ཟེར་ཤ་མ་ན་ཊྲིགས་པོ་ཟེར་ཤ་ནོག་ཅི་ཟེར་ཏེ་ནོག་འོ་དོ་དགོས་ན་ཨིན་ན་སྐྱོད་ཡ་ལེ། ཨིན་ན་སྐྱོད་ན་ཏེ་ནེ་བདེན་པ་ལེ་ཡོད་ནང་ཅང་ཚོར་བ་མེད། མེད་ནང་ཚོར་བ་མེད་ཐ་ལ། ཏེ་ནེ་མ་ ལས་རྟིང་མཇུག་པའི་ང་ཡང་སྐྱེ་ཆུང་ནེ་སྙིང་ཐག་པ་ནེ་ཞུ་བ་ཨིན་ལེ། ཚང་མ་སྐྱོད་ད་ཛད་ཅོ་ཅོ་ལེ། རང་རང་ རང་རང་ཕན་ཐོགས་སི་ཕི་ཡ་ལེ། མི་ཚེ་ན་སུ་ཨིན་ནང་སྐྱིད་པོ་དགོས་ས་ནོག་ཧ་ལ་ལེ། ཏེ་ནེ་སྐྱོད་ད་ཛད་སུ་ ཨིན་ན་སྐྱོད་ད་ཛད། ང་ཞ་ཉེ་ཞ་ཞུ་བ་ཕུལ་ཏེ་ང་ཞ་ཅང་ཐོབ་རྒྱུ་ཞིག་མེད་ཀྱག། ཨིན་ནང་ང་ཞའི་ཀུན་སློང་པོ་ཨི་ཨིན་གི་ཚང་མ་སྐྱིད་པོ་ཡོང་ན་ཚང་མ་ཨི་གོ་སྐབས་བཟང་པོ་ཐོབ་ན་བསམ་ཁན་ནི་ཏེ་ཀུན་སློང་ན་ཉམ་པོ་ཞུ་བ་ཕུལ་ཏེ་ཨིན། ཨིན་ན་ཐེག་པ་ཆེན་པོ་ཐེག་པ་ཆུང་ཅང་མི་རྒྱག་ལེ། ཚང་མ་ཨི་ཀ་ནེ་ཉམས་ལེན་ཅོས་སེ་ཐེག་པ་ཆེན་པོ་ག་ཚོད་ཉེ་རང་སྐྱོད་དེ་ནོག་ལྟོས་ཏེ་ཙམ་ཞིག་ཕན་ཐོགས་རག་ཉུག་ཧ་ལ། འོ་ལེ་རང་རང་ཉམས་མྱོང་། ཏེ་ནེ་ཐེག་པ་ཆེན་པོ་ཐེག་པ་ཆུང་ཌི་སའིཌ་ཅོས་ལེ། ཏེ་མ་ནེ་ཁྱེད་ཀ་ན་ཐེག་པ་ཆུང་ནི་ནོག་ཆེན་མོ་ནོག་ཟེར་འདུག་སེ་ཅང་ཕན་ཅེས་ མི་རུག་ལེ། ནམ་ཚག་པ་རང་ཉམས་ལེན་མི་ཆོག། ཇུ་ལེ་ཇུ་ལེ། ཡ་ཇུ་ལེ།